ตยาธรรมปัญญ์ชินผิดอมุรอตงโลกาทอทาทัพเปญญุเมษวะพยาชินกุรเมจีอานะโมตัตตะ3จิ่งภิญีญาพยาพยารอไล่จาบาซุนะโมตัตตะภะคะวะโตอรหะโตตัมมาตัมพุทธัสสะนะโมตัตตะภะคะวะโตอรหะโตตัมมาตัมพุทธัสสะนะโมตัตตะภะคะวะโตอรหะโตตัมมาตัมพุทธัสสะเทวดามาปัญญ์ชินผิดอมุรมเมษวะพยาชินกุรเมจีโกสิกขกระโดดไปเลยนะอุเซนโออาติสา4บาเตยรอภิสงมาโอวาทาไปเกรอมุรเจซุรศีเอกมหาปานิตมุกุเสียรอพยาปรมยายิตาเสียรอพยาเนชวยันดอเสียรอพยาจัชิรอเสียธรรมรออีกุณรอเจซุรอเมตตารอโตโกอุเทมปันสินบีดินี่อุเซน4ใบมาเตยมาทันเกมา15มินิคันนะอลุเปเตียเตียถ่ายบုံถ่ายนี้เวทนาชุบုံชุนี้โหดาเวญญะตั้วมาဖြစ်ပါတယ်ဒါကြောင့်မို့ญาရောဖြစ်တော့မဟုတ်เสียတော့ဘုရားကြီးကစိတ်တဏှုပတနာကိုဥစားပေးပါတယ်တို့တော့လဲအဲเวทนาชุမဲ့ယောဂီတွေလည်းရှိကောင်းရှိမဲ့ဒါကြောင့်ဝေဒနာနုပัฒနာဒီလည်းအမတမအဲဒါဒီပထန်ထဲမှာတဘာဖြစ်တဲ့အတွက်မိတို့ဥမာရမယ်ဝေဒနာဖြစ်ပါတယ်ဆိုတော့ဝေဒနာဓမ္မကအဲမိမိမှာညံထက်မယ်လိုချင်တဲ့လောဘလေးတွေရှိမယ်ဆိုရင်ဝေဒနာနုပัฒနာရှိမယ်ဆိုရင်ကြိုက်တယ်တဲ့အဲဆိုတော့ဝေဒနာဓမ္မကဘာလီနဲ့ပြည့်စုံရမလဲညံထဲ့မယ်ပြီးတော့လိုချင်ရခြင်းမှုရှိမယ်ဆိုရင်ဘာဝိပဿနာနဲ့ kait လဲဝေဒနာနုပัฒနာဒီထဲမှာထိပေါက်တယ်ဆိုရင်အဲမရခြင်းတဲ့ပုံကများရှိလားမရှိဘူးเนาะဒါဆိုလိုချင်ရခြင်းတဲ့လူတွေကြီးပဲအဲလိုချင်ရခြင်းမှုလေးတွေချုပ်မှတခြားရောက်မှလားနိဗ္ဗာန်ရောက်မှလားတဏှာနိရောဓနိဗ္ဗာန်ဟုတ်ပြီเนาะတဏှာချုပ်မှနိဗ္ဗာန်ရောက်မှဖြစ်တဲ့အတွက်အဲလိုချင်ရခြင်းမှုလေးတွေရဲ့ဖြစ်မှုပြမှုကိုမြင်မယ်တဏှာကိုဖြစ်ပြရှုနိုင်မယ်အော်ဝေဒနာကိုဖြစ်ပြရှုနိုင်မယ်ဆိုရင်တဲ့ဝေဒနာနိရောဓတဏှာနိရောဓတဏှာမြင်မြန်ချုပ်တဲ့အတွက်နိဗ္ဗာန်လည်းမမြန်မြောက်ဘူးလားရောက်တယ်ဒါကြောင့်မို့ဒါဝေဒနာရှုမဲ့ပုံကိုယ်တွေကြတော့ကိုရဲ့ဇီယိုက်ကလိုချင်ရခြင်းမှုလေးတွေရှိမယ်ဉာဏ်လည်းထက်တယ်ဆိုရင်တဲ့ဝေဒနာနုပဒနာနဲ့ကြိုက်တယ်အဲ့တော့ဝေဒနာကဘယ်နှမျိုးရှိလဲ3မျိုးပါလေလဲဒုက္ခဝေဒနာဒုက္ခဝေဒနာဥပေက္ခဝေဒနာမိမိတို့ကယောနိသောမနတိကာလဆိုတဲ့နှလုံးတွင်းမှုလေးထားလိုက်မယ်ဆိုရင်တဲ့အဲ့ဒါဝေဒနာနဲ့အသက်ရှင်နေတာပဲအဲ့ဒီလိုသိရမှာနော်ပုဂ္ဂိုလ်တ attva ရှာလို့ရလားမရဘူးဝေဒနာနဲ့အသက်ရှင်နေအခုနာထောင်နေတယ်ဆိုရင်ဘာဝေနာနဲ့တက်ရှင်နေလဲဥပေက္ခဟုတ်ပြီနော်မြင်နေတယ်ဆိုရင်ဘာဝေနာနဲ့တက်ရှင်နေလဲဘာလို့ရမလဲဖြစ်ပြရှုရမယ်ဟုတ်ပြီနော်ခုအဲနာနဲ့ဘာနာမဲနာနာဟုတ်ပြီနော်အမွေးနာမဲနာနာမတမဆိုးွားတဲ့အနာမဲပြင်းပြင်းဘာဝေနာနဲ့တက်ရှင်နေလဲဥပေက္ခနဲ့တက်ရှင်နေတယ်ဥပေက္ခနဲ့ဒါနန်းရှုပ်နေတယ်ဟုတ်ပြီနော်အဲစားတယ်ဘာပဲစားလေးမှာဘာဝေဒနာနဲ့တက်ရှင်နေလဲဥပေက္ခအဲဆိုတော့ဥပေက္ခဝေဒနာ၄မျိုးဟုတ်ပြီနော်အပြင်ဘက်မှာပေါ်တဲ့အတွက်ဧည့်တဲ့၄မျိုးပေါ့နော်ပြီးတော့ကိုယ်ပေါ်မှာကြတော့ဘာတွေပေါ်လဲဒုက္ခနဲ့ဒုက္ခနဲ့ဟုတ်ပြီနော်အခုပံကာလေးလေးနဲ့ဒီတွေ့တဲ့ခါကြတော့ကောင်းတယ်ဆိုတော့ဘာဝေဒနာပေါ်လဲဒုက္ခဝေဒနာလေးကိုယ်ပေါ်မှာပေါ်တယ်ဘာလို့ရမလဲဖြစ်ပြရှုရမယ်နော်ဒုက္ခတစ်လုံးထဲမှာဖြစ်ပြရှုရတာမဟုတ်ဘူးနော်အဝိပဒနာရှုရဲဆိုတာဒုက္ခဝေဒနာလည်းမလုပ်ရမလဲဖြစ်ပြရှုရမယ်များတော့အပြင်ဒုက္ခကြီးကိုပဲကြော်ကျင်ကြတယ်ဟုတ်ပြီနော်ဒုက္ခလေးလာတော့မင်းနေတယ်အဲ့ဒါပဲရောက်တော့လဲဒုက္ခဝေဒနာပြည့်စရာ
ตนาเอาไปเนาะตนาตันมาတော့ไม่ญาณยาบ่มะล่ะไม่ยาบุทุกข์ก็ทุกข์ก็บ่รู้ยามแลผิดเพี้ยชุยามะอุเบกขาแลชุยามะอุเบกขาอยู่ไม่ชุบุส่วนอุเบกขาเวทนาปิเสยโมโหโมหะล่ะတော့มั้ยเอาไปเนาะอะสรเอาเวทนา3บาก็เลชุยามะอะสรกูပြောไล่ได้อเปญเอ่ได้เป็นเนี่ยเอาแล600ยาวเอาพี่เนาะอเปญเอ่ได้600ยาวยีบองบาดิบาดิแลอุเบกขาเวทนาမျက်လုံးมาปอเลยอุเบกขาเวทนาหน้ามาปอเลยอุเบกขาเวทนาနှာခေါင်းมาปอเลยอุเบกขาเวทนาเลียมาปอเลยทุกขเวทนาโกมาปอเลยทุกขเวทนาโกมาปอเลยอเปญบ้านมาสรบาเอ่ได้แลပြင်ဧည့်တယ်ဘယ်နှစ်ယောက်လဲ6ယောက်ဧည့်တယ်ရှိမယ်ဆိုရင်အတွင်းဧည့်တယ်လည်းမရှိဘူးလားရှိပါအတွင်းဧည့်တယ်ကဘာမှာပေါ်လဲမနှောမှာပေါ်တယ်ဟုတ်ပြီနော်ကိုယ့်ရဲ့နှလုံးအိမ်နားမှာပေါ့နော်ဓမ္မပဒကစိတ်တရားအများဆုံးနှလုံးအိမ်မှာမိတယ်လို့ဒါဆိုတာပဲနော်နှလုံးအိမ်နားမှာဒါအတွင်းဧည့်တယ်ပေါ်မယ်အဲ့ဒါဆိုတော့ तू ဧည့်တယ်ဘယ်နှမျိုးပေါ်မလဲအတွင်းဧည့်တယ်3မျိုးပဲโทมนัตตาเวทนามโนมาพอเลยตะคาลีวัญญะวันตาဖြစ်တယ်ဆိုရင်ပါဝေနာပေါ်လဲအဲဘာလို့ရမလဲဖြစ်ပြည့်ရှုวัญญะวันตาဖြစ်တယ်ဆိုရင်လဲวันထဲမှာဖြစ်ပြည့်ရှုလိုက်ဟုတ်ပြီเนาะခါကျစိတ်ခံတင်တော့ဘာဝေနာပေါ်လဲโทมนัตตาခုနကစောင်းနဲ့ခိုက်ဆိုခိုက်လိုက်တယ်วันထဲမှာဖြစ်သွားလဲโทมนัตตาဘာလို့ရမလဲဖြစ်ပြည့်ရှုဥမာကိုတခုခုအလုလုရေးနဲ့ဝေယဝိစရေးလို့ရေးနဲ့ချောင်းနဲ့ခိုက်မိလိုက်တယ်ဟုတ်ပြီနော်ဓာလေးနဲ့ကိုယ့်လက်ဖျားလေးချစ်မိလိုက်တယ်စိတ်ထဲမှာတခါတည်းဟုတ်ပြီနော်အဲတခါတည်းကိုကဒေါ်တာဖြစ်သွားတယ်ဘာဝေနာရှုရမလဲဒေါ်မနာတာဝေနာရှုဒီအတအနာကျင်တဲ့ဟာကြီးကိုလွတ်ပလိုက်ဟုတ်ပြီနော်လွတ်ပြီးတော့ဝမ်းထဲမှာခံစားမှုဖြစ်တဲ့ဒေါ်မနာတာကိုရှုမယ်ဆိုရင်သူ့ဝေဒနာမမိဘူးလားတခြားလားဖြစ်ပြီးပြည့်နေရလားခါလေးကြတော့ပုံမှန်လေးပဲဆိုရင်ဥပေက္ခဝေနာနဲ့တွားတယ်။ဝန်ထဲမှာဥပေက္ခဝေနာမပေါ်ဘူးလား။ပေါ်တယ်။ပုံမှန်မဲ့နေတယ်ဆိုရင်အဲ့ဒါဆိုတော့အတွင်ဧည့်တယ်ဘယ်နှယောက်? 3ယောက်အပြင်ဧည့်တယ်က6ယောက်ပေါင်းတော့9ယောက်အဲ့ဒါတွေကအရှုခံနေနော်။အဲ9ယောက်ဧည့်တယ်ရှိတော့အိမ်တယ်မရှိဘူးလား။အိမ်တယ်ဒီဝင်လေထွက်လေနဲ့ရှင်ပြီးတော့ဖြစ်တဲ့ဘာဝေဒနာလဲ။ဝေဒနာ3မျိုးဟုတ်ပြီနော်။เออปกมันเลยไปชุชัยနေတယ်ဆိုရင်ဘာဝေနာနဲ့တက်ရှင်နေလဲဥပေက္ခာနဲ့အများတော်အဖြစ်တော့ဥပေက္ခာနဲ့တွားမယ်เนาะဥပေက္ခာဒီဘာမှာပေါ်လဲဟာတရားမှာပေါ်တယ်ဟုတ်ပြီเนาะဘာလို့ဆိုကိုကကာယ ानु ပဒနာရှုတာမဟုတ်ဘူးဝေနာ ानु ပဒနာရှုရတဲ့ဝေနာရဲ့ခံစားမှုကိုကိုကမိအောင်ရှုရမယ်အဲ့ဆိုလေနောက်မလိုက်တော့ဒါပေမဲ့လေနဲ့ရှင်ပြီးတော့ဖြစ်တဲ့စိတ်ကလေးတွေဝေနာလေးတော့မရှိဘူးလားရှိတယ်လေနဲ့ပုံမှန်လေးရှုชัยနေတယ်ဆိုရင်ကြည့်လိုက်ဝမ်းထဲမှာပဲတစ်ချက်ရှူတွင်းလိုက်တာနဲ့ဥပေက္ခဝေနာလေးဖြစ်ပြီးပြဲတစ်ချက်ရှူတော့လိုက်တာနဲ့ဥပေက္ခဝေနာလေးဖြစ်ပြီးပြဲဒုက္ခဝေနာအကြီးကြီးဖြစ်တဲ့အခါမှာဝင်လေထွက်လေမနိုင်တဲ့အခါကျတော့ဝင်လေထွက်လေမှာဘာဖြစ်နေလဲရှူရှဲရှူရှဲဖြစ်နေတယ်ဟုတ်ပြီနော်ဘာဝေနာလဲဒုက္ခဝေနာဒေါမနတာဝေနာလို့လည်းပြောလို့ရတယ်ဒုက္ခဝေနာလို့လည်းပြောတယ်အဲ့ဒါကကျတော့ဟိုဝေနာအကြီးကိုမလိုက်နဲ့တော့မနိုင်တော့ဘူးမနေ့ကဒီမှာရှူရှဲရှူရှဲနဲ့ဖြစ်နေပြီအဲ့ဒါမှာ1နဲ့မှာရှူရှဲရှူရှဲနဲ့အတက်မရှိနေဘူးလားအဲနာမည်ပေးလိုက်တော့ဒေါမနတာဝေဒနာလေးတစ်ချက်ရှူတွင်းလိုက်ဒေါမနတာဝေဒနာလေးချုပ်သွားလိုက်တစ်ချက်ရှူတွုံးလိုက်ဒေါမနတာဝေဒနာလေးချုပ်သွားအဲ့ဒါလေးကိုစောင့်ကြည့်နေပြီဟုတ်ပြီနော်အဲ့ဒါတခြားလားအိမ်တယ်လားသူကမသေးမချင်းရှိနေတယ်ခါကြလို့ရှင်လေးလေးကညင်ညင်လေးတတာလေးဟုတ်ပြီနော်ရှူရှိုက်နေအမတားမှနုညံ့အဲ့ခါကျတော့ဘာဝေနာနဲ့လဲတောမနတဝေဒနာချို့တမာတိအရန်အာကောင်းလို့ရှင်အဲ့ဝင်လေထွက်လေလေးကမြင်းမြင်းလေးဖြစ်နေဟုတ်ပြီနော်အဲ့ခါကျတော့မကြမ်းတမ်းတော့နူးညံ့နေတဲ့ခါကျတော့ဝမ်းထဲမှာကြိလိုက်ရင်ဘာဝေနာလဲတောမနတနဲ့တက်ရှင်နေတယ်အဲ့ဒါကတော့မသေးမရှိမရှိဘူးလားရှိတဲ့အတွက်အိမ်တယ်ဟုတ်ပြီနော်သူလည်းဖြစ်ပြီးပြက်နေတယ်တောက်လျှောက်ဒါဆိုတော့ဝေနာနုပတနာရှုခံတရားဘယ်နှပါလဲ12ပါထိုင်ရင်တစ်ချိန်မှာတဘာပဲပေါ်မယ်ဝေနာတစ်ခုပဲစိတ်လိုပဲဟုတ်ပြီနော်တဘာပဲပေါ်မယ်အဲဆိုနှစ်ပါးပေါ်ကောင်းလား
นั่นสิ่งมันเปลี่ยนกันดูรู้ไหมเวรน่ะแหละนั่นเวรน่ะมันเปลี่ยนกันมูถ้าจะมูปล่อยปล่อยมามีอย่างชิวะเอาไปเนาะพระมาวุฒิองค์บลูชิวามเลยส่วนมีดูกะนั่นลงด้วยเตะไรเวรน่ะเดี๋ยวมาเวรน่ะเนี่ยนั่นรู้เตะเช่นนี้เลยเอาไปเนาะกูส่วนไทยนี่เลยที่นี่เลยถ้าที่ที่เลยเวรน่ะเลยเนี่ยเตะเช่นนี้เลยเพราะมันน่าจีนว่าเลยส่วนนะดูข้าวเวรน่ะเนี่ยเตะเช่นนี้เลยกูจ้าเนี่ยส่วนอุปการเนี่ยเตะเช่นนี้เลยเอามีเนี่ยอุปการเนี่ยเตะเช่นนี้เลยซาနေတယ်ဘာပဲစားစားဥပ္ပခာနဲ့တက်ရှင်နေတယ်လို့ဝေနာအသက်ပဲရှိနေတယ်လို့တည်လို့ရှိရင်အနေလုံးတွင်းမှန်သွားပြီပုဂ္ဂိုလ်တ attva မချုပ်နေဘူးလားချုပ်နေတဲ့အတွက်ဘာဒိဋ္ဌိပြုတ်တယ်လဲတက္ကာယဒိဋ္ဌိပြုတ်တယ်အေးဝေဒနာလေးရဲ့ဖြစ်မှုလေးကိုမြင်လိုက်တာနဲ့ဒါဒိဋ္ဌိပြန်ပြုတ်တယ်ဖြစ်မှုကိုမြင်တာနဲ့ဥစ္စေတာပြုတ်တယ်မှန်တယ်ဟုတ်ပြီနော်အစားထိုးတာလေးကိုမြင်လိုက်တဲ့အတွက်ဒုက္ခဝေဒနာကိုဒုက္ခဝေဒနာမှန်သိလိုက်တဲ့အတွက်ပါဝေဒနာအပါဒိဋ္ဌိပြုတ်လေအုတ်စေတာဒိဋ္ဌိပြည့်တယ်ပြတ်တယ်တောက်တယ်ဆိုတာမရှိဘူးဟောနောက်အဲ့ဒါလေးကဘာဖြစ်တော့ပြန်မလဲပြတ်သွားပြန်ပြီညာနဲ့ကြည့်လိုက်တော့ပြတ်သွားပြီပြတ်သွားတော့ဘာဒိဋ္ဌိဆင်လဲတတရာခိုင်နေမြဲတယ်ဝေနာကြီးအတုံးခဲကြီးဖြစ်နေတယ်ဆိုရင်ဘာဒိဋ္ဌိလဲတတရာဒိဋ္ဌိအဲ့ဒီဝေဒနာရဲ့အစိတ်အစိတ်တွေကိုမြင်ရမယ်အဲ့ဒါဆိုတော့တတရာရောအုတ်စေတာရောမပြုတ်ဘူးလားအဲ့ဖြစ်ပြက်မြင်အောင်ရှုနေမယ်ဆိုရင်ဒါဒိဋ္ဌိတွေပြုတ်နေတာပဲအဲဆိုတော့ဒါအတိနဲ့လည်းရှေ့မှာလည်းအများကြီးဟောခဲ့ပြီးပြီအခုကတော့အချင်းချင်းနေနဲ့ဒါ12မိနစ်လည်းရှိသွားပြီအားလုံးရေရှည်ထိုင်နိုင်မဲ့အရိယာပုဂ္ဂိုလ်ယူပါရေရှည်ထိုင်နိုင်မဲ့အရိယာပုဂ္ဂိုလ်ယူပါမိတို့45မိနစ်လောက်ဝေနာကြိုက်တဲ့ပုဂ္ဂိုလ်ကဝေဒနာနုပဒနာရှုပါစိတ်အာထုံနေကြပုဂ္ဂိုလ်ကပြောင်းစရာမလိုဘူးကိုအာထုံနေကြစေတနုပဒနာကိုဖြစ်ပြမြင်အောင်ရှုရုံပဲအဲဦးဇင်းတို့ပြောမှဆရာဓမ္မပြောမှ6ရှုမနေနဲ့ကိုကင်ထားတာအီကောဓမောပဲရှုတလန်းတလန်းနဲ့နိဗ္ဗာန်ရောက်ပါတယ်ဒါကြောင့်စေတမကလည်းစိတ်ကလေးပဲဥတည်လိုက်တကယ်တမ်းတော့ဓမ္မမှာဆုံးတယ်စိတ်လိုတာဥတည်လိုက်တယ်ရှုလိုက်တော့စိတ်တွေ့တာလားအနေစာတွေ့တာလားအနေစာတွေ့တာဆိုတော့အနိစ္စတွေးလိုက်တာနဲ့ဓမ္မနုပဒနာလေးကိုပြည့်ဝင်တယ်။အခုဝေဒနာသင်ပြန်ပြီ။ဝေဒနာသုံးပါးလဲရှုရမတဲ့။ဒုက္ခဒုက္ခဥပ္ပခ။အဲဆိုတစ်ချိန်မှာတဝေဒနာပဲပေါ်တယ်။ရှောင်ကြည့်လိုက်တော့ဝေဒနာတွေးတာလားအနိစ္စတွေးတာလား။အနိစ္စတွေးတယ်ဆိုတော့ဓမ္မလေးကိုပြည့်ဝင်တယ်။ဒါကြောင့်မို့မိတို့ဓမ္မနုပဒနာမှာလမ်းဆုံးမှာအမှန်ကြမယ်။ဒါကြောင့်မိတို့ပင်တိုင်ကမ္မထာဖြစ်တဲ့စိတ်ရှုတဲ့ပုဂ္ဂိုလ်လည်းဘာမှပူစရာမရှိဘူးရှုပြည့်ပြတ်တာရှုလိုက်ဓမ္မနုပဒနာပြည့်ဝင်တာပဲဝေဒနာဓမ္မကလည်းပြည့်ပြတ်တာနောက်ကနေကြည်ပေးလိုက်ဓမ္မနုပဒနာလေးကိုပြည့်ဝင်တာပဲဒါကြောင့်မို့လမ်းမားစရာမရှိဘူးအကုန်လုံးအမှန်ပဲအေးဒါပေမဲ့ဧကောဓမ္မောတစ်ခုတည်းကိုလက်ကင်ထားပါကာယနုပဒနာကောဝေဒနာနုပဒနာကောစေတနုပဒနာရောရှုရင်တော့ကြာတတ်တယ်တဘောလေးတွေမတူတဲ့အတွက်ကြာတတ်တယ်တခုတည်းလက်ကင်တာပါဒါကြောင့်ဓာရီမကြခြင်းမူတောက်လျှောက်ရှုခြင်းနဲ့ဆိုရင်တင်္ခါရတရားနေစာတန်းရှုလိုက်ဓမ္မနုပဒနာလေးကိုတန်းဝင်တယ်အဲ့ဒါကြောင့်ဉာဏ်ကြီးရှင်နေပေါ့ဒါကြောင့်ဒရီထားပါဝရိယစိုက်ပါရှေးဦးစွာတမာတိအရင်ပွားခဏလေး5မိနစ်10မိနစ်လောက်ဝင်လေသီးထွက်လေသီးနာဒီပြားလေးမှာပဲတမထတက်တက်အထုတ်လိုက်ပါဦးပေါ်မှဝေဒနာတွေပေါ်မှဝင်လေတိထွက်လေတိကိုဖြုတ်ပြီးတော့ထင်ရှားတဲ့နေရာလေးကိုစိုက်ပြီးတော့ကြည်ကိုပေါ်မှာဒုက္ခပေါ်တယ်ဆိုတာဟိုးဥရနေတယ်ဗျာကိုပေါ်မှာတော့မဟုတ်ဘူးဘိုက်ထဲမှာဥနာတယ်ဆိုရင်အဲ့ဒါလေကိုပေါ်မှာပေါ်တာပဲဟုတ်ပြီနော်ဒါသိရမယ်ဟိုဘိုက်ထဲအောင်နာတို့စီးကျင်နာတို့ဘာတို့ဖြစ်တာလေဆိုရင်ဒါကိုပေါ်ပဲဒါဒုက္ခဝေဒနာပဲအဲ့ဒီအောင်နေကျင်တဲ့နေရာလေးကိုညံဆိုင်လိုက်ဒီကကြတော့ဝင်လေတိထွက်လေတိကိုဖြုတ်ပလိုက်တတဝတနာတဏ္ဍာမဝေဒနာလဲနဝေဒနာမပေါ်ကခေါင်းနဲ့တွေ့နောက်ညံလေးရောက်တာနဲ့ဒီအောင်နဲ့ဝေဒနာအောင်းတဲ့စိတ်ကလေးကဖြစ်ပြီးပြတ်သွားတာတွေ့ပါလိမ့်မယ်။ဘာမှရှုစရာမရှိဘူးဆိုရင်
ลีโกสวดตื่นไล่แต่คำอุเบกขามีอารมณ์พี่น้องอุเบกขาเนี่ยไปแต่ชินามีอะไรองค์มันเลยไปชูใช้นี่แต่ข้าจารอแต่เชื่อชูตื่นไล่โอ้อุเบกขาเวนาลิมชิโรบาลาฮาเรียมากัดทะเลแต่เชื่อชูทุเลอุเบกขาเวนาลิมชิโรบาลาฮาเรียมากัดทะเลดากาโรอินเดียดีชูรับเนาะอินเดียอุบัตินาชูรับเวนเลดีทวเลดีสุราโรตมัทธาเตตมาดีดูท่องนับพี่ได้เอ็นเอาพี่พี่ดีชูระกาจารอคนวันตมารีเมกินตมาวายมาตมาดีตมารีสุดเมกินเนี่ยพี่พี่ดีชูระกาจารอเป็นยามเมกินนับป้าป้าวนาเร่ตมาดีที่เนี่ยตมาติงกับป้าป้าวปีรอเมกินงาบาลีเนี่ยมาพี่พี่กูติดเชื้อมีงาวมาเร่เมกินงาบาส่งลูกพี่พี่กูมีนาพี่เบียดพี่โดดจีนีราพยาไม่มีเนื้อพยาใช่ไหมอดีตแม่เก่งอาบามาส่งลูกมาเองเดรย์มันยีลูกมาเองเดรย์ยี่อ๋อแม่เก่งอาบาส่งไปยาบาลีถ้าจะมุตรีธาตรีธาลารีธรรมะตรีแม่เก่งปุริยาไซธรรมะวายมาแม่เก่งนารีบาลีมาจีสุรดิจิมุลีธรรมะรีแม่เก่งดิจิมุลียาระเนปอยาปอยาโกผิดเพี้ยชูชีเตโกนาวณีเนี่ยจิตาวิปัตตนาชีเวรณาโกนาวญาณเนี่ยจิตาวิปัตตนาชีอเตโกนาวอเนเนี่ยจิตาวิปัตตนาอเตกาผิดเพี้ยอศีกาเมดาเลยวิปัตตนาเวดูชูบามะยิงโกอเตเตยีเดเมมามะรอหูเอริเดี๋ยวกูมองลาเลยไหมเอริมองลาเองมึงกูเสียรับยาอีกอ่ะมาปีเนี่ยโอ้เนี่ยถ้ามาปีเนี่ยโอ้เนี่ยขนาดที่คำพี่รอกพี่เบียดีส่งน้องเสชูไปบ้านเลยพี่เบียดีมองลาดีในเบียดานี่จ้ารอชูบามยาชูบามยาเราพี่เบียดีกูเนี่ยเอามาพิจารณ์สิ่งที่ยกนามาชามยาเราขนาดว่ากูเนี่ยเอามาชกตัวเลยดูใครชกตัวเลยเนี่ยมีนาการแม่เนี่ยพี่รู้เส้นตรงเส้นเนี่ยเงินตรงเส้นเนี่ยแต่แม่ส่วนในบางโอ้ดีบัวมันยังมองผิวในมาเลยลูกแต่เตยารอดีปาลีรอดีกาเลปิโอเลยมุกุสยาโรปยาอีกาเลยฮอเลยชินได้ปุ๊บได้ยาเลยฮอบาเลยยังเซบาที่เงินตรงเส้นเนี่ยมากุมป่าวาลาเลยถ้าจะมุดูโยกีเดียดีโลเชยมิวมาเอ็มตัมมาอยากเกเรเชยลีมาจูซาบาทริทาบาปุริยาไซปาไงเลมนีเนไงไลไงเชนเอสิกลีกูมีมีนชูไลจานารีพิชาลาจัตุเรสิกิลิตาจัตุเรสิกิลิตาจัตุเองยันดูไม่สวยพอไปเลยบลูพอไม่เลยมีมีเพียเออสรกิเลสตาจามันทุเราอุศินเนี่ยมันเนี่ยอาทุยญาณีตองแต่แม่ญาณผู้ญาณยะในเนี่ยเด้ญาณอาทุยมันเนี่ยโกแม่ญาณผู้ญาณยะในเนี่ยเด้จาทุเรสิกฤติด้วยตอเรสิกฤติဝင်ลายวันเนี่ยมาผิดเพี้ยตาชุบไปวินาธรรมส่วนดาอุเปกขาเว้ยป้อเมียรออาภิญเนาะพระส่วนอุเปกขาวินาด้วยตอเรสิกส่วนอุเปกขาเนี่ยရှင်น่ะเว้ยผิดเพี้ยชุบไปแต่เจ้ามือไงมีได้สิที่นั่นไม่ได้สิเนาะแต่โลบานเนี่ยชินเนี่ยโลบาโดราลีเนี่ยชินเนี่ยวันนี้มาดาริอุตายานี่เลยตัวมันน่าด่าพี่เบียชูไปเลยบ่ชูบีโรจันเนี่ยอะไรจันเนี่ยอินเดสิเอเดสิพี่เบียไลชูแต่เจ้ามืออุบัตินารีส่องจีเดลโลไลไม่ชูเนี่ยโลไม่ชูเนี่ยเปย์ไม่ชูเนี่ยเปย์สุดาก็เวรนายโยปอองมหาปริญญาเชกดูข่าวเวรนามาปอองชูเมสุยเฮดาอัตตากิลามันธานุโยกาอเลลามยาวหุแต่เวรนาสุดาดูข่าวเวรนาตะลุ่มมาเวรนามาบุเวรนาการนี่แหละลบีดอบรูมาไม่ชินิบุเวรนาเราไม่ชิวส่งอุจโนเตวีอาจารย์มองวิรณาก็ไม่ใช่สิ่งนี้ทุกข์ดุขะอุเบกขาเล่ปีรอสิ่งนี้แต่อาจารย์มอง
อะไรชินีเดวีนาลีอันนี้สักมีเอาจีเมสเวนธรรมานุบัตนามานันโซมาเลยอะไรอัตตาคิลามัทากันเลยลบไปเลยลบชูรามโฮเดตเวตาเลนลามพิเดมิโดโลเจนเดเมกินลามเมกินลามซงกูรามิโดชอบเมสเวนโลเจนเดในบางโอดีบัวมาญาอาพิมีมาพิวในเนโลเตเรชาจายงจีปีตะกาละเนาะจูซาบาตริฐาวริยาไซปัญญาเนี่ยผิดเปลี่ยนชู